ເສິກພຣີເມຍລີກຄູ່ລະຫວ່າງຫົງແດງລິເວີພູນ ເປີດບ້ານຕ້ອນຮັບການມາເຢືອນຂອງເຈົ້າປ່ານອດຕິງແຮມຟອເຣສ ກໍຈົບລົງໄປເປັນທີ່ຮຽບຮ້ອຍແລ້ວ. ໂດຍໃນເກມນີ້ທາງຝັ່ງອາເນີ ສະລັອດ ນາຍໃຫຍ່ຂອງຫົງແດງລິເວີພູນ ມາໃນລະບົບ 4-2-3-1 ຜູ້ຮັກສາປະຕູກໍເປັນທາງຝັ່ງອາລິຊົງ ເບເກີ ສ່ວນສີ່ແບັກໂຟຂອງພວກເຂົາ ແບັກຂວາເປັນໂດມິນິກ ໂຊບອດລາຍ ສ່ວນແບັກຊ້າຍເປັນມິລອດ ເຄີເຄດ ສ່ວນສອງເຊັນເຕີແບັກເປັນທາງຝັ່ງເວີຈິວ ຟານໄດ ຈັບຄູ່ກັບໂຄນາເຕ ສ່ວນສອງມິດຟິວຕົວຮັບເປັນທາງຝັ່ງໄລອັນ ກາເທນແບກ ຈັບຄູ່ກັບແມັກອາລິສເຕີ ສ່ວນສາມປະສານໃນແດນໜ້າ ປີກຂວາເປັນໂມເມັດ ຊາລາ ປີກຊ້າຍເປັນໂກດີ ກາກໂປ ສ່ວນຕົງກາງເປັນເຄີຕິນ ໂຈນ ສະເພາະໃນຫົວຫອກຕົວເປົ້າເປັນອາເລັກຊານເດີ ອີຊັກ. ເລີ່ມເກມມາກໍເປັນທາງຝັ່ງຫົງແດງລິເວີພູນທີ່ຄອງບອນ ແລະ ບຸກບີຂະຢີ້ທາງຝັ່ງທີມທີ່ມາເຢືອນ ແຕ່ພໍນາທີ 33 ທາງຝັ່ງຫົງແດງລິເວີພູນມາເສຍລູກເຕະມຸມໃຫ້ທາງຝັ່ງນອດຕິງແຮມຟອເຣສ ຫຼັງຈາກນັ້ນກໍເປີດມາ ແລະ ເຂົ້າທາງທາງຝັ່ງມູຣິໂລ ສາດເຂົ້າໄປ ທຳໃຫ້ທາງຝັ່ງເຈົ້າປ່ານອດຕິງແຮມຟອເຣສ ອອກນຳທາງຝັ່ງຫົງແດງລິເວີພູນດ້ວຍສະກໍ 1 ປະຕູຕໍ່ 0 ໃນນາທີ 33. ຫຼັງຈາກນັ້ນກໍເປັນທາງຝັ່ງຫົງແດງລິເວີພູນທີ່ຄອງບອນ ແລະ ບຸກບີຂະຢີ້ທາງຝັ່ງທີມທີ່ມາເຢືອນ ຫວັງຈະໄດ້ປະຕູຕີສະເໝີ ແຕ່ສຸດທ້າຍແລ້ວພວກເຂົາກໍຍັງທຳບໍ່ໄດ້ ແລະ ເຮັດໃຫ້ທາງຝັ່ງນອດຕິງແຮມຟອເຣສ ອອກນຳທາງຝັ່ງຫົງແດງລິເວີພູນດ້ວຍສະກໍ 1 ປະຕູຕໍ່ 0 ໃນ 45 ນາທີແລກ. ມາຕໍ່ໃນຄຶ່ງຫຼັງ ທາງຝັ່ງເຈົ້າປ່ານອດຕິງແຮມຟອເຣສ ກໍໄດ້ເຮອີກຄັ້ງຈາກທາງຝັ່ງນິໂຄ ວິນລຽມ ແອັດຊິດໃຫ້ທາງຝັ່ງນິໂຄໂລ ຊາວານາ ສາດເຂົ້າໄປ ທຳໃຫ້ທາງຝັ່ງນອດຕິງແຮມຟອເຣສ ອອກໜີຫ່າງທາງຝັ່ງຫົງແດງລິເວີພູນດ້ວຍສະກໍ 2 ປະຕູຕໍ່ 0. ໂອ້ໂຫ ສຸດໆຈິງໆ ທາງຝັ່ງເຈົ້າປ່ານອດຕິງແຮມຟອເຣສ ໂດຍໃນເກມນີ້ພວກເຂົາຕັ້ງຮັບລຶກ ຫຼັງຈາກນັ້ນກໍສວນກັບ ແລະ ໃນເວລານີ້ທຸກຢ່າງເຂົ້າທາງທາງຝັ່ງນອດຕິງແຮມຟອເຣສ ແລະ ຖັດມາໃນນາທີ 78 ທາງຝັ່ງເຈົ້າປ່ານອດຕິງແຮມຟອເຣສ ກໍໄດ້ເຮອີກຄັ້ງຈາກທາງຝັ່ງມໍແກນ ກິບໄວ ທີ່ສາດເຂົ້າໄປ ທຳໃຫ້ທາງຝັ່ງເຈົ້າປ່ານອດຕິງແຮມຟອເຣສ ໜີຫ່າງທາງຝັ່ງຫົງແດງລິເວີພູນດ້ວຍສະກໍ 3 ປະຕູຕໍ່ 0 ໃນນາທີ 78. ໂອ້ໂຫ ສຸດໆຈິງໆ ທາງຝັ່ງທີມທີ່ມາເຢືອນໃນເກມນີ້ ໂດຍພວກເຂົາໃຊ້ຄວາມສຽບຂາດ ພວກເຂົາໃຊ້ການໂຕ້ກັບແບບແມ່ນຢຳ ຈົນທຳໃຫ້ທາງຝັ່ງຫົງແດງລິເວີພູນເລະເທະໄປເລີຍໃນເກມນີ້ ແລະ ໃນທີ່ສຸດແລ້ວທັງສອງທີມກໍທຳປະຕູເພີ່ມບໍ່ໄດ້ ທຳໃຫ້ຈົບລົງໂດຍທາງຝັ່ງນອດຕິງແຮມຟອເຣສ ບຸກມາຖະຫຼົ່ມທາງຝັ່ງຫົງແດງລິເວີພູນຄາຖິ່ນແອນຟິວດ້ວຍສະກໍ 3 ປະຕູຕໍ່ 0 ໃນເສິກພຣີເມຍລີກ. ຫຼັງຈາກຈົບເກມນີ້ ສະຖິຕິຫຼັງເກມທາງຝັ່ງຫົງແດງລິເວີພູນຄອງບອນໄປເຖິງ 75% ສ່ວນທາງຝັ່ງທີມທີ່ມາເຢືອນຢ່າງນອດຕິງແຮມຟອເຣສ ໃນເກມນີ້ພວກເຂົາຄອງບອນໄປພຽງ 25% ແລະ ໃນເກມນີ້ທາງຝັ່ງຫົງແດງລິເວີພູນສ້າງໂອກາດຍິງເຖິງ 21 ຄັ້ງ ເຂົ້າກອບສີ່ຄັ້ງ ແຕ່ບໍ່ເປັນຈັກປະຕູ. ສ່ວນທາງຝັ່ງທີມທີ່ມາເຢືອນໃນເກມນີ້ ເຖິງວ່າພວກເຂົາຈະຄອງບອນພຽງ 25% ແຕ່ພວກເຂົາສ້າງໂອກາດຍິງເຖິງ 15 ຄັ້ງ ແລະ ເຂົ້າກອບເຈັດຄັ້ງ ເປັນສາມປະຕູ. ໂອ້ໂຫ ສຸດໆຈິງໆ. ຫຼັງຈາກຈົບເກມ ທາງຝັ່ງຫົງແດງລິເວີພູນຫຼົ່ນລົງມາຢູ່ໃນອັນດັບທີ 11 ຂອງຕາຕະລາງເສິກພຣີເມຍລີກ ຫຼັງຈາກແຂ່ງໄປແລ້ວ 12 ນັດ ຊະນະຫົກ ແພ້ຫົກ ມີ 18 ຄະແນນ ມີລູກເສຍຕິດລົບຢູ່ສອງ. ສ່ວນທາງຝັ່ງທີມທີ່ມາເຢືອນຢ່າງເຈົ້າປ່ານອດຕິງແຮມຟອເຣສ ພວກເຂົາຂະຫຍັບຂຶ້ນມາ ລັງຢູ່ໃນອັນດັບທີ 16 ຂອງຕາຕະລາງເສິກພຣີເມຍລີກ ຫຼັງຈາກແຂ່ງໄປແລ້ວ 12 ນັດ ຊະນະສາມ ສະເໝີສາມ ແພ້ຫົກ ມີ 12 ຄະແນນ ມີລູກເສຍຕິດລົບຢູ່ເຈັດ.